ལ་ས་རག། ང་ཏི་ལ་དྭགས་སི་མི་གུན་སུའི་ཏེ་ནེ་ཤེད་མེད་ལུས་མེད་ཤུགས་མེད་ཨིན་ན་སམ་མ་འགྲོ། ཨིན་ནའང་དེ་རིང་ཀ་ཟུག་ག་ཡུལ་ལྗོངས་ཚང་མ་ནེ་འི་གྲངས་མེད་ནང་ང་ཉེ་ཞ་སྐྱོད་དེ་འཛོམས་ཏེ་སྐད་ཅིག་གྱུར་ཏེ་འདུག། ཏེ་བོ་ལྟས་ཏེ་ཉེ་ཞ་སེང་གེ་ཨིན་ནོག་མ་ནེ་ཤེད་མེད་ཨིན་ནོག་སུ་ཡང་མི་སམ་མོག་ལེ། སུ་ཏེ་ནེ་རི་ལུང་པ་འོ་ནེ་ནང་ང་ཁ་ཐོའི་ནང་ང་བཞུགས་ཏེ་ཟས་ཆད་མཛད་ཨིན་ནའང་ང་ཏང་ཚང་མ་ལ་ཏེ་ཀེ་ནེ་ཧ་གོ་ཅེས་ཨིན་ནོག། ཡོ་གཅིག་ནང་གཉིས་སི་དོན་རྩ་མ་ནོག། ཡོ་ལ་དྭགས་ཡུལ་ལི་དོན་རྩ་ཨིན་ནོག། ཡོ་ང་ཏི་ཕ་ཚེ་བུ་རབས་སི་དོན་རྩ་ཨིན་ནོག་ཟེར་ཏེ། ཨ་ཧེ་སམ་ན་སུ་ཀ་ལ་ཧེ་ལེ། མང་པོའི་ད་ཉེ་ཞ་སེམས་བཟང་པོ་ནང་འགྱུར་ན་འགྱུར་ཏེ་ཅང་ཙོག་པེ་མི་རག་སམ་མ་འགྲོ། ཨིན་ནའང་སུ་ཨ་ཏེ་ནེ་འི་བོ་ང་གནོད་ཅེས་རག། འི་བོ་འི་བོ་ཅོ་ཅེས་རག། འི་དོན་རྩ་གཙང་མ་བོ་ཨ་ངོ་ཞིག་ག་བཀོལ་བཏང་ན་སམ་མད་ན་ཉེ་ད་དིས་ཏེའང་ཕུལ་པིན་ཡ་ལེ། ཏེ་ཡུལ་ལྗོངས་སི་ང་ཏང་ཅི་ཟེར་ཨིན་མ་ནེ་སྟན་ཅེས་སི་མི་ཞིག་རྩི་བ་ཅོས་ཏེ་ཁོང་ངི་ཏེ་བོའི་ཕི་ཡ་ཉེ་རང་བཞུགས་སོ། ཏེ་ཕི་ཡ་ཐུགས་རྗེ་ཆེ་ཞུ་ཅེས་མ་ནེ་ཡང་ཅང་མི་རག་ཧེ་ལེ། ཏེ་ར་ཏེའོ་ངས་ཅི་ན་ཧྲིད་དེ་ནང་ང་བཞུགས་དགོས་ཤེས་ཨིན་ནོག་ཞུ་ཨིན་ནོག་མཁན་ཅིག་ཨིན། ཧྲིད་སོག་པོ་ཨིན་ནོག། ཏེ་ཕི་ཡ་ང་ཡོང་ང་ཟེར་ཏེ་མེན་ནེ་ལེ། ཧྲིད་པོ་མག་དན་ཨིན་ནོག་མང་ལུགས་སེ། ཏེ་ནེ་སོག་པོ་ག་ཟུག་ག་ཡོང་ང་། ཚང་མའི་སང་མ་ནེ་གཙང་མ་ཨིན་ནོག། ཆོས་སོགས་གཙང་མ་ཨིན་ནོག། མི་མང་སེ་ཡར་རྒྱས་པོ་མ་ནེ་ཡང་ཅི་ཆོས་ཡོད། ཏེ་ཡར་རྒྱས་སི་ཆོས་པོ་ཅོ་བ་ལ་ཏེ་ནེ་དྲང་པོ་མི་རིགས་ཡོང་དགོས་ས་མ་དགོས་ལེ། ཏེ་བོའི་ཕི་ཡ་གཞོན་ནུ་གུན་ཐུས་ན་དྲང་པོའི་ཐོག་ནེ་ཐུས་ན་ཧེ་ལེ། ང་ཀོ་སེ་ཕི་ཡ་ང་ནོར་རེ་ཕི་ཡ་འི་ཟ་རྒྱུ་འདུག་པ་མེན། ཏེ་ཙོགས་མན་ཁན་ནི་གཞོན་ནུ་གུན་ཡོང་དགོས་མ་ཁག་ཅན་འདུག། ཏེ་ཕི་ཡ་ང་ཆད་མེད་ལ་ལས་ཅོ་འདུག་སྟེ་ང་རི་གོ་ས་ཞིག་གི་ཕི་ཡ་ཏེ་ཟུག་གི་ཕི་ཡ་མན་པ་ལ་ཡ་ལེ། སོང་པ་འོ་དོ་ནང་མི་འདུག། ཐུགས་རྗེ་ཆེ། འདོད་པའང་མི་རག། ཏེ་ཙོགས་སེ་སྡོམ་པའང་མི་རག། ཏེ་ཞུ་ན་ཡང་ང་ལས་སྣ་ཚོགས་སེ་ནང་ང་ཧ་ཏེ་ཡོད་དེ་ནོག། ཏེ་ཨིན་ཊར་ནེཊ་ཀ་འགྲུལ་འདུག་པིན། ཨེ་པེགས་བོ་ཌི་ནང་ཏེ་གུན་ནི་ནང་ང་ཐུས་དགོས་ཆོག་གི་ནོག། ཅེར་མེན་ཅོ་དགོས་ཤེས་ནོག་མོལ་ཏེ་ཡང་མེན་ཞུ་ང་ཏེ་འདོད་པའང་མ་ནེ་མི་རག། མ་ནེ་མི་རག་ང་འདོད་པ། ཨིན་ནའང་ཀ་ཐུགས་སྟན་ལེ་གལ་ཏེ་ང་ཐུས་མི་ཞིག་གི་ཚུལ་ལ་མ་ནེ་ཁག་ཅན་ཨིན་ནོག་རང་ཟེར་ན་ང་ཡུལ་ལ་ཕན་ས་ཞིག་གི་ཀ་ཏེ་ནེ་མ་ཕན་ན་ལ་ཤོ་ར་ཙོགས་ཤིག་ཨང་ཆ་ཉན་མི་རག་ཡ་ལེ། ངས་ཀ་ཐུགས་སྟན་ལེ་བདེན་པའི་མ་རྩི་བ་ཅོ་ཉེ་ཞའི་ནང་ནེ་མང་པོ་ཨ་ཐུགས་རྒྱུས་ཡོད་ཏིག་མི་འདུག། དྲ་རྒྱའི་ཀ་སོ་ཤལ་མི་ཌི་ཡའི་ཀ་ཨིན་ཊར་ནེཊ་ཀ་ཟེར་ག་རིག་མ་ཐད་པ་རིག་དིས་ཏེ་ཡོང་འདུག། ང་མ་ཚེར་ཀ་ཡོང་བ་རག། རྒྱུས་མེད་པ་ལ་ཀ་ཟུག་ཀ་ཟུག་རིག་སྤེ་ར་མོལ་བཏང་འདུག་བསམ་སྟེ། ཐུགས་སྟན་ལེ་ལ་དྭགས་སི་མི་མང་དགོས་ཏེ་མེན་ནོག། ལ་དྭགས་སི་མི་མང་ས་ཀ་ཐུགས་སྟན་ལེ་དགོས་ཏེ་ནོག། མ་ང་རང་བོད་སྒྲ་ཞིག་ཙོགས་ཤིག་ན་ར་ཞིག་ཙོགས་ཤིག་ཅོས་པིན། ང་ཏང་མེན་ན་སུའི་ཅོ་ཨིན། དེ་རིང་མ་ཅོ་ན་ནམ་ཅོ་ཨིན་ཟེར་ཅིག་དང་། If not us, who? If not now, when? ཏེ་ན་ངས་སམ་མ་རག། དེ་རིང་གལ་ཏེ་ང་ཏང་མ་ཡོང་ན་སུ་ཡོང་ཅེན། དེ་རིང་མ་ཅོ་ན་ནམ་ཅོ་ཅེན། ཏེ་ནེ་ཡལ་ཏེ་ནམ་ཅོ་ཅེན། གཞུང་ཚིག་གྲ་སྒྲིག་པེ་ཨིན་ནའང་ས་པིག་མི་འོས་པ་མཛད་དེ་ཨིན་ནའང་ངས་ནའོ་ཞུ་ཅེས་རག། འི་ཡུ་ཊི་བོ་གཙང་མ་ཞིག་མཛད། འི་ཡུ་ཊི་བོ་གོ་ཆོད་ཅིག་མཛད། འི་ལ་དྭགས་སི་ནང་ང་ཕག་སུག་ནང་ཏེ་ཚང་མ་འཕེལ་བཅུག་ག་མ་མཛད། ཏེ་ན་ཆ་ན་ཙམ་ཐ་ཐ་ཚོར་ཅེས་རག། ང་ཅང་ཉེ་ཞའི་ཀ་ལན་དང་ལ་བད་ལ་དང་ཨིན་འདུག་ལོང་མི་རག། མི་ཚེ་མ་ཐུང་ངུན་ཨིན་ནོག། ལས་མང་པོ་ཅོ་རྒྱུ་ཡོད་ཀྱག། སུའི་སུའི་རྒྱབ་ནེ་འགྲུལ་ཨིན་འདུག་ཨིན་ན་ལེ། ཨིན་ནའང་གཙང་མ་མ་ཆ་ལ་ད་རུང་ཨང་ཕག་སུག་འགྲུལ་ཨིན་འདུག་ན། ད་རུང་ཨང་གོ་མི་ཆོད་ལ་མི་མང་སེ་དངུལ་རོགས་གུན་ཀའོ་གཞུང་ནེ་ལེབ་བ་ཏེ་གུན་ཕེད་ལོག་སྟེ་ཏང་ཅིག་དང་ཕེད་ཅན་ཏེ་ནང་ཆེན་ཆ་ན་ཏེ་ནེ་ཡང་ཡང་ང་ལན་འདེ་ཡོང་བ་ཙོགས་ལ་ཡོང་ཆེན་ཤི་ཏེ་སུན་ན། མདང་ང་ཁོང་ངི་ཀ་ཟུག་ག་ཁང་པ་བཙོན་ལ་ཀ་ག་ཙོགས་ཤིག་ཅོས། ཏེ་མ་མི་འོས་པ་འདུག་པིན་ཡ་ལེ། ཁྲིམས་སི་ཐོག་ནེ་ངས་རྒྱུས་ཅོས་པིན། ཁྲིམས་སི་ཐོག་ནེ་མ་མི་འོས་པ་འདུག་པིན། ཁྲིམས་དཔོན་གུན་ནེ་ཝ་ཀིལ་གུན་ནེ་ང་སང་ཁྲེལ་བ་ཅི་ཆེན། ངས་ཨོ་ནོ་རེ་བལ་ཧའི་ཀོརޓ་ལ་ཞུ་བ་ཕུལ་ལ་ལོ་ལ་དྭགས་སི་ནང་ཡོད་ཁན་ནི་དཔོན་པོ་ནང་ཅི་ཟེར་ང་ཏང་སྲུང་ཁན་པུ་ལིས་གུན་ལ་ ལབ་ཆ་ས་ལ་ལ་ལབ་ལས་འདྲ་ཞིག་ཝོརཀ་ཤོབ་ཅིག་ཅོས་ཁོང་ང་ཐུགས་ཞུས་མི་འདུག་མོལ་ཏེ་འདུག་ཡང་སྤེ་བཏང་སྟེ་འདུག་ཨིན་ན་ཙོགས་ཤིག་ཨི་ཀེ་སི་ནང་སོང་སྟེ་ཨིན་པིན། ཏེ་ཀེ་སི་ནང་ང་པུ་ལིས་ནང་གཞུང་ཕྱི་རེ་ཀ་ཨོ་ནོ་རེ་བལ་ཀོརޓ་ཏེ་ཆད་པ་ཆད་ལོ་ལེ། ལག་20་ལོ་ཏེ་ཟུག་ཞིག་ཨ་མི་བ་བཏང་བཅུག་ལོ་ཡ་ལེ། ཁོའི་ཀ་ཨི་ཟུག་མི་འོས་པ་ཅོས་ཏེ་ཟེར་ཏེ། ཏེ་ཅོ་ནང་ང་ཉན་ན་ནོག་ཅོ་ངིན་མི་རག་ཅེ། ཨིན་ནའང་ང་མལ་བདེ་མོ་ཚོར་ཅེ་རག་ཁོང་ནེ་ང་ཞ་ནེ་ཙ་པིག་ནོར་འཁྲུལ་ཞིག་སོང་ཏོག་ཟེར་ཏེ་སྤེ་ར་ཞིག་ལེབ་ན་ང་མལ་བདེ་མོ་ཚོར་ཅེ་རག་ད་ཨིན་ནའང་ཨི་བེ་ཀའང་ངའི་བསམ་མ་རག་ཁོང་ངི་ཕྱོགས་ནེ་གལ་ཏེ་ནང་པའི་ཚོགས་འདུས་ལ་ང་ཞའི་ཀེ་ནེ་ནོར་འཁྲུལ་ཞིག་སོང་ཨི་ཟུག་མི་ཆ་མོལ་ཏེ་ཞུ་གུ་ཞིག་ལེབ་ན་མ་འོས་པ་ནང་བདེ་མོ་ཨིན་ནོག་ཡ་ལེ། ལ་དྭགས་པའི་ནང་ང་མི་མང་གུན་ཆིག་སྒྲིལ་ཆ་ཅེས་པོ་ཚང་མའི་སང་ཁག་ཅན་འདུག་ཡ་ལེ། གལ་ཆེན་འདུག་ང་མ་ཐད་པོ་ཚོར་ར། དེ་རིང་ཆོས་ལུགས་གུན་ནེ་རང་རང་ངི་དབྱེ་བ་ཕངས་ཏེ་འདུག་དེ་རིང་ཡུལ་ལྗོངས་གུན་ནེ་རང་རང་ངི་དབྱེ་བ་ཕངས་ཏེ་འདུག་ཀར་གིལ་ཨིན་ནང་ལེ་ཨིན་ཟེར་ར་མི་འདུག་བུ་དིསྟ་ཨིན་ནང་མུས་ལིམ་ཨིན་ནང་མ་ཤི་ཀ་ཨིན་ཟེར་མ་ཟེར་ར་ལ་དྲིལ་ཏེ་འདུག་མལ་བདེ་མོ་འདུག་ཨ་ཅོ་ཞིག་གི་ཚུལ་ལ་ཁ་ད་ཞིག་གི་ཚུལ་ལ་ང་ཏང་ཨེམ་པི་སྐུ་མདུན་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ལ་ཞུ་བ་ཞིག་ཕུལ་ཅེ་རག་ཁོང་ང་ཏང་ཚང་མའི་འཐུས་མི་ཨིན་ནོག་ང་ཏང་འོས་ཤོག་ཕུལ་ཏེ་ཨིན་ནོག་ལ་དྭགས་སི་སྐད་པོ་ཁྱེར་ར་མཛད་ཅེས་སི་ཕི་ཡ། ཁྱེ་རང་ཁྱེར་ཨིན་པིན། ང་མ་མཛའ་བོ་ཙོགས་ཉེ་མོ་ཙོགས་ནམ་སང་ཚོར་ཏེ་ཨིན། ཁོང་མ་གོ་བ་ཆགས་བསམ་སྟེ་ཨིན། ངས་ཁོང་ང་ཞུ་བ་ཡུ་ཕུལ་ཅེ་རག་ཉེ་རང་སོན་ནའང་ལ་དྭགས་ལ་བཞུགས་ཤེས་ནོག་ཤི་ནའང་ལ་དྭགས་ལ་བཞུགས་ཤེས་ནོག་རོགས་པའང་ལ་དྭགས་པ་ནང་མཉམ་པོ་ལུས་དགོས་ཤེས་ནོག་ལ་དྭགས་པའི་འཐུས་མི་མཛད་དགོས་ཤེས་ནོག་དེ་ནེ་ཉེ་རང་ཡར་རྒྱས་མི་འདྲ་ཆ་ཅེས་ནོག་ཉེ་རང་གོང་ནེ་གོང་ང་ལེབ་ཅེས་ནོག་ད་གལ་ཏེ་མ་ཤེད་ནང་ཤུགས་ཤིག་གི་ན་བདེན་ནང་བདེན། ངའི་བསམ་མ་རག་ཁོང་ངི་ན་ཟུག་ག་མན་ལོ་ལ་དྭགས་པའི་ཕི་ཡ་མི་ཅོ་ཅེས་ཤིག་ཅི་ཡ་ཡོང་ངེ། ཁ་ཐོག་ནེ་མ་ཤེད་ནང་ཤུགས་ཤིག་ཡོང་ངད་ན་ཨི་ཟུག་ཤིག་ཅོས་ཟེར་ཏེ་མ་ནེ་ཁོང་ཨུན་ལ་ཐུག་བཅུག་གད་ན་ངས་ཁོང་ང་ཞུ་ཅེ་རག་ཏེ་ཙོགས་གུན་ཆ་ཟ་ནེ་ཏེ་ནེ་ཉེ་རང་ཐག་པ་ལངས་ཏེ་མོལ་ལ་མཛད། ང་ལ་དྭགས་སི་ཡུལ་ལི་ཚབ་ལ་གོ་ས་ཡ་ཅི་ཉེ་ཞའི་སལ་རྒྱུ་ཡོད་ནའང་འོ་ས་མེད་ཟེར་ཏེ་སྐོར་རེ་ཕངས་ཏེ་ང་བིང་དགོས་ནའང་བིང་ཨིན་མོལ་ཁན་ནི་དཔའ་བོ་ཞུ་ར་ད། ཏེ་ནེ་ཉེ་རང་ལ་དྭགས་སི་ནང་ང་མི་འདྲ་ཡར་རྒྱས་ཅོ་ཅེས་ནོག་ཏེ་མ་ནེ་ཉེ་རང་མཉམ་པོ་མི་གུན་ལུས་ཤེས་མ་ནོག་ཉེ་རང་སོ་སོ་ཞིག་ག་སྐྱོད་ན་མི་གུན་ལུས་ཤེས་མ་ནོག་ཉེ་རང་མཉམ་པོ་མི་གུན་མི་འདུག་མཐོང་ན་མཉམ་པོ་མཐོང་ཡང་ཉེ་རང་ཅེ་ནང་ནེ་རང་འུ་ཕང་ཙོགས་ལ་ཕང་བཏང་ཟེར། ཏེ་ཕི་ཡ་ངས་ཞུ་བ་ཡུ་ཕུལ་ཅེ་རག་ང་ཏིའུ་སྐྱོང་ཚང་མའང་ཡུལ་ལྗོངས་ཚང་མའང་ཆོས་ལུགས་ཚང་མའང་ཏེ་ནེ་དག་ས་ཚག་པ་ཅི་སོང་སོང་ཞུས་ཏེ་ཅི་ཁྱད་ཡོད་ནའང་འགྲིག་མི་འགྲིག་ཡོད་ནའང་ཏེ་ཚང་མ་རྒྱབ་བ་སྐྱུར་ཏེ་ད་ལོ་སོ་མ་ཨིན་ནོག་ལོ་མཉམ་པོ་ཏེ་ནེ་འགྲིག་པ་མ་འགྲིག་པ་ཚང་མ་རྒྱབ་བ་སྐྱུར་ཏེ་དྲིལ་དགོས་ཤེས་ཨིན་ནོག་ཟིད་ཁུར་ཏེ་ཨ་བེ་ཡུ་ཅོས་པིན་ཏེ་ཟུག་ད་སྤངས་ཏེ་ད་ཏེ་ཙོགས་ཁུར་ན་ཡུལ་བོ་མེད་ཁན་ཆ་ཅེས་ཨིན་ནོག भारत माता की। भारत माता की। प्रतिनिधित्व करते हुए आए हैं, आपका बहुत बहुत धन्यवाद। बहुत बहुत धन्यवाद। लद्दाख का आपको सलाम। हम भी उनके साथ आएंगे, सभी लोग। कभी व्यक्तिगत नहीं होगा सरकार। We won! We won! ཐུགས་རྗེ་ཆེ།